ທີ່ໂປຣອີຣານນີ້ນະ ມັນເປັນອິດສະລາມຊີອາ. ດັ່ງນັ້ນພວກອິດສະລາມຂ້າກັນເອງນີ້ ຍ້ອນສາສະໜາແຕກຕ່າງ. ຊາດຳ ຮຸເຊນ ເປັນຊຸນີ ເປັນສ່ວນນ້ອຍ ເປັນອິດສະລາມສ່ວນນ້ອຍ ແຕ່ກັດການພວກອີຣານ ພວກອີຣັກ ຊີອາ ແຖວບອສຣາ ແຖວນັ້ນ ແປວ່າປາບຢ່າງໜັກ ເຂັ່ນຂ້າກັນມາຫຼາຍສິບປີ ຈົນຊິເຂົ້າ 100 ປີແລ້ວ ເຂົາກໍບໍ່ຢຸດ. ນີ້ສົງຄາມສາສະໜາພີ່ນ້ອງ. ແຕ່ວ່າໃນປັດຈຸບັນນີ້ ຕຸກກີນັ້ນຢາກຂຶ້ນມາເປັນບົດບາດ ຢາກຂຶ້ນມາກຳເອົາບົດບາດ ຢາກດຶງຊາອຸດີມາເປັນພວກ ດຶງປາກິສຖານມາເປັນພວກ ນີ້ ຈະດຶງປາກິສຖານມາເປັນພວກ. ດັ່ງນັ້ນເຂົາຈຶ່ງເຊັນກັນ ເຂົາຫວັງວ່າຊິ ສະບາຍດີ ຣອນນີ ສະບາຍດີ GX ເຂົາຫວັງວ່າຊິຄຸມພູມິພາກນັ້ນ ແຕ່ວ່າຫຼັງຈາກອີຣານໝົດບົດບາດໄປ ແຕ່ອາເມລິກາກັບອິດສະຣາແອນນັ້ນ ສະໜັບສະໜູນປະຊາທິປະໄຕ ສະໜັບສະໜູນເສລີ ສະໜັບສະໜູນພວກຊາວເຄີດ ແລະ ລັບໆ ອິດສະຣາແອນນັ້ນໄວ້ໃຈເຄີດຫຼາຍກວ່າເຄີດິສຖານ. ແຕ່ຕຸລະກີນີ້ລະມັດລະແວງ. ສົງຄາມອີຣານບໍ່ຈົບຍ້ອນຫຍັງ? ເພາະວ່າຕຸລະກີນີ້ຕໍ່ຕ້ານເລື່ອງໃຫ້ຊາວເຄີດນີ້ມີປະເທດ, ຕໍ່ຕ້ານເລື່ອງກອງທັບເຄີດ. ນີ້ ອັນນີ້ແຫຼະ. ສະບາຍດີທອນ. ດັ່ງນັ້ນ ເຂົາຕໍ່ຕ້ານຈັ່ງຊີ້. ໃນເມື່ອຊາວເຄີດມີປະມານທົ່ວໂລກນີ້ 100 ລ້ານຄົນ, 100 ລ້ານຄົນແຕ່ບໍ່ມີປະເທດ, 25 ລ້ານຄົນຢູ່ໃນຕຸລະກີ. ພຽງແຕ່ອາເມລິກາຫຼິ້ນການເມືອງວ່າ ບໍ່ຢາກໃຫ້ນາໂຕ້ແຕກຊື່ໆ. ຖ້າວ່າໃຫ້ ຢາກພະຍາຍາມອ້ອມຊ້ອມຫັ້ນນະ. ແຕ່ວ່າຖ້າວ່າຊາວເຄີດຢູ່ໃນຊີເຣຍ, ຊາວເຄີດຢູ່ໃນອີຣັກລວມໂຕກັນ, ຊາວເຄີດຢູ່ໃນອີຣານລວມໂຕກັນແລ້ວ, ມັນຈະກາຍເປັນປະເທດເຄີດຢູ່ແຫ່ງໃດແຫ່ງໜຶ່ງໃນທີ່ນັ້ນ. ມັນຈະເກີດປະເທດເຄີດິສຖານຂຶ້ນມາ. ດັ່ງນັ້ນ ຕຸລະກີບໍ່ຢາກເຫັນ, ເພາະປະເທດໂຕເອງຈະແຍກໄປ 25 ລ້ານຄົນນັ້ນ. ຄົນຕຸລະກີທີ່ເປັນຊາວເຄີດທະລຸທະລັງເຂົ້າມາຢູ່ໃນຊີເຣຍ, ທະລຸທະລັງເຂົ້າໄປຢູ່ໃນອີຣານສ່ວນໜຶ່ງ, ທະລຸທະລັງເຂົ້າມາຢູ່ໃນອີຣັກສ່ວນໜຶ່ງ. ເປັນຫຍັງເຄີດຈັ່ງບໍ່ມີປະເທດ? ກໍຄ້າຍໆກັນກັບວ່າ ເຈົ້າອ່ອນແອ, ເຈົ້າບໍ່ສາມັກຄີກັນ, ເຈົ້າເມົາແຕ່ຫຼິ້ນປະເພນີ, ເຈົ້າເມົາແຕ່ເປັນກາງ, ເຈົ້າເມົາຕັ້ງແຕ່ແບບທີ່ວ່າໂຕໃຜໂຕມັນຫັ້ນນະ, ຈຶ່ງບໍ່ມີປະເທດ. ຄົນເປັນ 100 ລ້ານຄົນເປັນຫຍັງບໍ່ມີປະເທດ? ດຽວນີ້ຄົນລາວເຮົານີ້ເກືອບຊິບໍ່ມີປະເທດ. ມີປະເທດແຕ່ເປັນປະເທດເຂົາ. ຂ້າພະເຈົ້າຍົກຕົວຢ່າງ ມັນຄ້າຍໆກັນກັບຄົນລາວຢູ່ໃນປະເທດໄທ. ມັນຄ້າຍໆກັນກັບຄົນມຸສລິມຢູ່ໃນປະເທດໄທ ສາມຈັງຫວັດພາກໃຕ້. ມັນຄ້າຍໆຄົນອີສານຢູ່ໃນໄທ. ເມື່ອໃດທີ່ຜົນປະໂຫຍດບໍ່ລົງໂຕ, ເມື່ອໃດທີ່ລັດຖະບານກາງເອົາປຽບ, ການຕໍ່ຕ້ານຈະລຸກຮືຂຶ້ນ. ໃນສະໄໝກ່ອນເປັນຫຍັງຄວາມຂັດແຍ່ງໃນປະເທດໄທຈັ່ງເກີດຂຶ້ນເລື່ອງຄອມມິວນິດ? ຂ້າພະເຈົ້າຊິຍົກຕົ້ນຕໍຂຶ້ນມາໃຫ້ພີ່ນ້ອງເຮົາໄດ້ຊາບໄດ້ເຫັນ. ເວົ້າໄປຕາມເນື້ອຜ້າ ແລະ ຄວາມເປັນຈິງ, ບໍ່ແມ່ນໃສ່ຄວາມ, ບໍ່ແມ່ນຫາເລື່ອງ. ຕັ້ງແຕ່ກ່ອນນັ້ນພາສາລາວຖືກດູຖູກ. ການປາກການເວົ້າການນຸ່ງຖືທ້ອງຖິ່ນຖືກດູຖູກຈາກກຸງເທບວ່າຊັ້ນໄປ, ຈາກສູນກາງອຳນາດກຸງເທບ, ຈາກຄົນໄທແທ້ໆທີ່ເຂົາດູຖູກຄົນລາວນີ້ນະ ວ່າກິນປາແດກກິນປາຮ້າ ບັກລາວຕາຂາວ. ດັ່ງນັ້ນພວກຄອມມິວນິດຈຶ່ງແຊກແຊງໄດ້, ແຊກແຊງເຂົ້າໄປຫາພວກລາວອີສານ, ຍົວະເຍົ້າໃຫ້ໄປເປັນຄອມມິວນິດ. ມາຈາກຈີນ, ມາຈາກພວກຄອມມິວນິດຕາເວັນອອກ, ມາຈາກໂຊວຽດ, ມາຈາກຈີນ. ຄອມມິວນິດເຫຼົ່ານັ້ນສະໜັບສະໜູນມາຈາກຈີນ, ຫວັງວ່າຊິໃຫ້ພວກອີສານນີ້ລຸກຮືຂຶ້ນ ແລະ ໂຄ່ນລົ້ມປົດປ່ອຍເປັນ ຄອມມິວນິດ. ອັນນີ້ເປົ້າໝາຍຂອງຈີນ, ຂ້າພະເຈົ້າເວົ້າບໍ່ມີໃຜຕົວະໃຜ, ຄົນໄທກໍຮູ້ເອງ. ດຽວນີ້ພວກຄົນອີສານບາງພວກຍັງຫຼົງໄຫຼຢູ່ໃນລັດທິຄອມມິວນິດຢູ່. ເຊັ່ນຕົວຢ່າງ ຕອນເສື້ອແດງຫັ້ນນະ ໃນນະຄອນພະນົມ, ໃນອຳເພີປ່າປາກ, ອີກຫຼາຍແຫ່ງ ຍັງຫຼົງໄຫຼໃຝ່ຝັນນຳຄອມມິວນິດ ແລະ ຄອມມິວນິດເຂົ້າມາເຖິງຢູ່ໃນອຳເພີປ່າປາກ, ຄອມມິວນິດຈາກລາວ, ຄອມມິວນິດຈາກຫວຽດນາມ, ຄອມມິວນິດຈາກນະຄອນພະນົມ, ຄອມມິວນິດຈາກທ່າແຂກ ເຂົ້າມາເຖິງ. ຂ້າພະເຈົ້າບອກໃຫ້ລັດຖະບານໄທໄດ້ເຂົ້າໃຈໄດ້ຮູ້, ແຕ່ເຂົາເຈົ້າບອກວ່າບໍ່ເປັນຫຍັງ, ທະຫານໄທມີເຍອະ, ເຂົາບອກ. ທະຫານໄທມີເຍອະ, ມີກອງກຳລັງ, ມີການພັດທະນາ, ມີຄວາມຈະເລີນແລ້ວ, ໄມ່ກົວ. ດັ່ງນັ້ນຂ້າພະເຈົ້າໄດ້ບອກໄປ, ຂ້າພະເຈົ້າໄດ້ຂ່າວໄປແລ້ວ, ແຕ່ເຂົາເຈົ້າປະໝາດແບບນັ້ນ, ເຂົາເຈົ້າເວົ້າແບບນັ້ນນະ, ຂ້າພະເຈົ້າກໍໄດ້ບອກໄປ. ເຂົາເຈົ້າບອກວ່າມັນເປັນໄປບໍ່ໄດ້, ແຕ່ວ່າຄອມມິວນິດນີ້ມັນບໍ່ໄດ້ມາແບບເປັນໂຕເດ້, ມັນມາເຂົ້າໃຈຄົນ, ມັນແຊກແຊງເຂົ້າໄປໃນຈິດໃຈໃນສະໝອງຂອງເຈົ້າ. ແລ້ວມັນຈະທຳເກີດຄວາມແຕກແຍກເລື່ອງເຊື້ອຊາດເຜົ່າພັນນັ້ນ. ດັ່ງນັ້ນລະມັດລະວັງ, ລະມັດລະວັງ. ນັ້ນນະ ຕຸກີກໍເປັນແບບດຽວກັນ. ຕຸກີນີ້ບໍ່ໄວ້ໃຈພວກຄົນຊາວເຄີດຢູ່ໃນຕຸກີ 25 ລ້ານຄົນ. ນີ້ ແຕ່ປະເທດໄທບໍ່ເຖິງຂັ້ນນັ້ນ, ໄມ່ເຖິງຂັ້ນນັ້ນ, ແຄ່ຄວາມເອົາປຽບກັນ ກໍຄ້າຍໆກັນວ່າ ຖ້າແມ່ນອັນນ່າ ຜູ້ແທນ ຫຼື ອັນໃດຝ່າຍທີ່ວ່ານິຍົມອີສານນີ້ນະ ຂຶ້ນໄປຢູ່ໃນອຳນາດນີ້ ເປັນຫຍັງໃນປະເທດໄທຈະມີການປະຕິວັດຢູ່ບ່ອຍຄັ້ງ? ເກືອບທຸກໆ 4-5 ປີມີການປະຕິວັດ ຫຼື 10 ປີມີການປະຕິວັດ ເພາະວ່າເລື່ອງບໍ່ໄວ້ໃຈນັ້ນແຫຼະ. ຢ້ານພວກຄົນອີສານນີ້ເຂົ້າໄປນັ່ງໃນສະພາເຕັມ ເປັນນາຍົກອັນໃດກໍເປັນອີສານໝົດ ໂປຣອີສານຫັ້ນນະ. ນີ້ແຫຼະ ມັນຈະເກີດເປັນປະຕິວັດ. ສົມມຸດວ່າຕອນທັກສິນຂຶ້ນມາກຳອຳນາດແລ້ວກໍອວຍຄົນອີສານໄປເຍອະ, ອວຍໄປເຍອະ, ໃຫ້ປະໂຫຍດເຍອະ ນັ້ນ ຜູ້ແທນກໍມີເຍອະ ຈັ່ງຊີ້ນະ ແລ້ວກໍປະຕິວັດ ປະຕິວັດ ບໍ່ໄວ້ໃຈ ຄຳບໍ່ໄວ້ໃຈ ພີ່ນ້ອງ. ນີ້ ເລື່ອງອຳນາດ ສູນກາງຂອງອຳນາດບໍ່ໄວ້ໃຈ. ທຸກໆຄັ້ງມັນຈະເກີດຂຶ້ນມາແບບນັ້ນ. ຖ້າວ່າອຳນາດ ຄັນພວກຄົນອີສານມີປະໂຫຍດຂຶ້ນມາແດ່ ໄດ້ປຽບຂຶ້ນມາແດ່ ຫຼືນັ້ນແດ່ ແປວ່າບໍ່ຍອມ. ໃນຕຸກີກໍເຊັ່ນກັນ ຄົນຊາວເຄີດຖືກເອົາລັດເອົາປຽບ ຖືກຢຽບຢ່ຳ ຖືກດູຖູກ. ມັນບໍ່ໄກກັນເລື່ອງເຊື້ອຊາດເຜົ່າພັນນີ້ ມັນຄວາມຂັດແຍ່ງນີ້ນະ. ນັ້ນຂ້າພະເຈົ້າປຽບໃຫ້ພວກທ່ານເຫັນມື້ນີ້ວ່າ ເຄີດກັບຄົນອີສານນັ້ນຄ້າຍໆກັນ ແຕ່ຄວາມຂັດແຍ່ງໃນໄທນັ້ນ ມັນບໍ່ໄດ້ຮຸນແຮງປານອັນຢູ່ຕຸກີ. ມັນບໍ່ໄດ້ຢຽດປານຕຸກີ. ຕຸກີນີ້ຢຽດໜັກ ຢຽດຊາວເຄີດ. ແລ້ວຊາວເຄີດເຫຼົ່ານັ້ນກໍແຕກໄປຢູ່ໃນຊີເຣຍ ແຕກໄປຢູ່ໃນອັນນ່າ ແຕກໄປຢູ່ໃນອີຣັກ ແຕກໄປຢູ່ໃນອີຣານ. ຄົນເຄີດແຕກໄປຢູ່. ອັນນີ້ມັນເປັນແບບນັ້ນ. ສະບາຍດີນ້ອງທະນາພອນ. ດັ່ງນັ້ນພີ່ນ້ອງ ຂ້າພະເຈົ້າຈະເລົ່າໃຫ້ພີ່ນ້ອງຟັງອີກ. ບາດນີ້ຄົນອີສານໃນຕອນນັ້ນ ທີ່ຮູ້ສຶກໄມ່ພໍໃຈກັບການຢຽດຫຍາມຄວາມຄິດ ຫຼື ອຸດົມການອະໄລກໍຕາມໃນເວລານັ້ນ ຈຶ່ງເກີດພວກຊ່ອງວ່າງໃຫ້ພວກຄອມມິວນິດເຂົ້າມາຍຸຍົງ ເຂົ້າມາຍຸຍົງ ປຸກປັ່ນ ວ່າຕ້ອງປົດປ່ອຍຕົວເອງ. ນີ້ ມີຊາດ ພາສາ ວັດທະນະທຳ ເຊື້ອຊາດຕ່າງກັນ. ນີ້ ເຂົາກໍມາຊ່ອງວ່າງໂຕນີ້ ຈຶ່ງເກີດມີຂະບວນການຄອມມິວນິດຢາກປົດປ່ອຍ ສົມທົບກັບຂະບວນການນັກສຶກສາ. ຫຼັງຈາກ 1975 ນີ້ມີຂະບວນການແບບນັ້ນ. ດຽວນີ້ຍັງມີອີກບໍ່? ມີ. ແຕ່ມັນຈ່ອຍລົງໄປ ເພາະວ່າຈີນບໍ່ໄດ້ໄຟແນນສ໌ ຣັດເຊຍບໍ່ໄດ້ໄຟແນນສ໌. ດັ່ງນັ້ນຂະບວນການຄອມມິວນິດໃນໄທນັ້ນຈຶ່ງແຜ່ວລົງນະ. ອັນນີ້ພູດໃຫ້ເຫັນຕົວຢ່າງເນາະ, ພູດໃຫ້ເຫັນຕົວຢ່າງ. ມັນມາແບບໃໝ່. ສະໄໝກ່ອນນີ້ ຄອມມິວນິດນັ້ນແຊກແຊງມາດ້ວຍໂຕຄົນ ແລະ ອຸດົມການຄວາມຄິດ. ມາບາດນີ້ ໃນເມື່ອປະເທດໄທປ່ຽນຕະຫຼາດ ປ່ຽນການເມືອງໃຫ້ເປັນສະໜາມລົບ ໃຫ້ເປັນສະໜາມການຄ້າ ເຂົ້າທາງຈີນທັນທີ. ມັນເຂົ້າທາງຈີນວ່ານະ ໃນພູມິພາກນີ້ມັນມີປະເທດທີ່ຢືນຢູ່ໄດ້ນີ້ຄືປະເທດໄທນະ ຈັ່ງໄດ້ເວົ້າເຍີະປະເທດໄທນີ້ ເພື່ອໃຫ້ຄົນເຫັນຄວາມຈິງ ໃນວ່າປ່ຽນສະໜາມລົບ ປ່ຽນສະໜາມການຄ້າແລ້ວ ປະເທດໄທກໍບອກວ່າໄດ້ປຽບ ຢູ່ລອດ ຢູ່ລອດ. ລາວນັ້ນມັນບໍ່ໄດ້ປ່ຽນແຫຼະ ລາວມັນເປັນທາດເຂົາແລ້ວ ມັນເປັນຂີ້ຂ້າເຂົາແລ້ວ ລາວນະ. ເຫຼືອແຕ່ປະເທດໄທທີ່ຍັງຢືນຢູ່ ເພາະມີທະຫານເປັນຫຼາຍແສນຄົນ ມີກອງກຳລັງ ມີເງິນ ມີອາວຸດ ມີຕ່າງປະເທດ. ແຕ່ກ່ອນກໍມີອາເມລິກາຢູ່ເບື້ອງຫຼັງ ຕອນນີ້ອາເມລິກາກໍໄມ່ໄດ້ຢູ່ເບື້ອງຫຼັງປະເທດໄທແລ້ວ ຄິດວ່າຈີນຢູ່ເບື້ອງຫຼັງກໍໄມ່ໃຊ່. ປະເທດໄທໃນຕອນນີ້ຢູ່ແບບນີ້. ດັ່ງນັ້ນໃນເມື່ອເຫດຜົນໂຕນີ້ພີ່ນ້ອງ ໃນເມື່ອໄທເປີດກວ້າງເລື່ອງເສດຖະກິດ ເປີດປະຕູໃຫ້ຈີນ ກໍບອກວ່າຈະໝັ້ນຄົງ ແຕ່ຂ້າພະເຈົ້າໄດ້ບອກໄປແລ້ວວ່າບໍ່ໝັ້ນຄົງ. ໃນສາຍຕາຂອງພວກນັກຊ່ຽວຊານທີ່ເປັນເຊື້ອສາຍຈີນໃນກຸງເທບ ມັນກໍບອກວ່າພົວພັນກັບຈີນນະໝັ້ນຄົງ ຮັບປະກັນ ຮັບປະກັນຄວາມໝັ້ນຄົງ. ອາດຈະໝັ້ນຄົງທາງອຳນາດ ແຕ່ໄມ່ໄດ້ໝັ້ນຄົງທາງເສດຖະກິດ ໄມ່ໄດ້ໝັ້ນຄົງທາງວັດທະນະທຳ ໄມ່ໄດ້ໝັ້ນຄົງທາງດ້ານອຸດົມການ. ເພາະວ່າຈີນນັ້ນມີຍຸດທະສາດ ຂ້າພະເຈົ້າບອກໄປຫຼາຍຄັ້ງແລ້ວ ພວກທ່ານອາດຈະບໍ່ເຂົ້າໃຈ. ຍຸດທະສາດຂອງຈີນນັ້ນຄືກືນກິນປະເທດເລັກໆ ຈະກິນວິທີໄຫນກໍໄດ້ ມັນຈະກືນກິນ ມັນຈະກືນກິນວິທີໃດ? ໜຶ່ງ ເຂົ້າມາແບບນ້ຳຊຶມຊາຍ ສະບາຍດີເກີມ ເຂົ້າມາແບບນ້ຳຊຶມຊາຍ. ທິດສະດີຂອງເຂົາ ເຂົາບອກວ່ານ້ຳຊຶມຊາຍ ສົ່ງຄົນເຂົ້າມາ. ດຽວນີ້ມີຄົນເຖື່ອນເຂົ້າມາຢູ່ໃນປະເທດໄທ ຄົນເຖື່ອນມາທຳງານໃນປະເທດໄທແບບເຖື່ອນເດ້ ແບບຊື້ຈ້າງ ແບບຫຍັງກໍແລ້ວແຕ່ ແບບປອມແປງກໍແລ້ວແຕ່ ມີປະມານ 10,000 ກວ່າຄົນ ລວມໃສ່ຈີນສີເທົາອີກ ລວມໃສ່ອຳນາດທຶນອີກ ແລ້ວບໍລິສັດຂອງໄທກໍເປັນບໍລິສັດໂນມິນີ. ອັນນີ້ FBI CIA ເຂົາສືບອອກມາແບບນັ້ນ ຂ້າພະເຈົ້າກໍມາເວົ້າແບບນັ້ນໃຫ້ຟັງ. ບໍ່ແມ່ນດູຖູກປະເທດໄທ ບໍ່ແມ່ນຫຍັງເບິດ ເວົ້າໃຫ້ຟັງ ແລ້ວຄົນໄທຈະຄິດຈັ່ງໃດແລ້ວກໍແລ້ວແຕ່ ເພາະຂ້າພະເຈົ້າກໍເປັນຫ່ວງເນາະ ໃນນາມທີ່ຄວາມເປັນຫ່ວງນີ້ຕ້ອງພູດຄວາມຈິງໃຫ້ຟັງ ໄມ່ໃຊ່ເປັນປໍລະປັກ ໄມ່ໃຊ່ເປັນສັດຕູ. ຂ້າພະເຈົ້ານີ້ເປັນຫ່ວງໃນພູມິພາກນີ້ ໄມ່ຢາກໃຫ້ໄປເປັນລູກໝໍ້ຂອງຈີນ. ນີ້ ສະບາຍດີບຸນຍໍ. ດັ່ງນັ້ນ ຄົນໄທກໍເລີ່ມຮູ້ສຶກແລ້ວນະ ເລີ່ມຮູ້ສຶກໃນຕອນນີ້ ເສຍປະໂຫຍດໃຫ້ຈີນນະ. ກໍເບິ່ງຕົວຢ່າງປະເທດລາວຊິ ເບິ່ງຕົວຢ່າງປະເທດຫວຽດນາມ ເຂົາເປັນຫຍັງເຂົາໄມ່ໄວ້ໃຈຈີນ? ເຂົາບໍ່ໃຫ້ຈີນມາແຊກແຊງເຂົາເລີຍ ຫວຽດນາມ ເຂົາຈົນເກີດສົງຄາມກັບຈີນ ເຂົາບໍ່ລົງບໍ່ລອຍ. ແລະ ຂ້າພະເຈົ້າຈະເວົ້າໄປເຖິງສຸພັນນະວົງ ເວົ້າໄປເຖິງໄກສອນ ເວົ້າໄປເຖິງຄອບຄົວຂອງບັກຄຳໄຕ ໃນສີ່ກຸ່ມມື້ນີ້ ຂ້າພະເຈົ້າຈະເວົ້າເຖິງໃນເມືອງລາວ ແຕ່ມີເວລາຫຼືບໍ່ເທົ່ານັ້ນມື້ນີ້ ຈະເວົ້າເລື່ອງ. ດັ່ງນັ້ນ ໃນປະເທດໄທໃນປັດຈຸບັນນີ້ກໍຢູ່ໃນກໍລະນີນີ້ ກໍລະນີທີ່ວ່າຈີນຄາບໄປແລ້ວເຄິ່ງຕໍ່ເຄິ່ງ ອຳນາດທາງການເມືອງນັ້ນຍອມໃຫ້ຈີນ ຕ້ອງໄປຫາຈີນ ອວຍຈີນ ເພື່ອຫວັງວ່າຈະໄດ້ຄວາມໝັ້ນຄົງ ແລະ ຄວາມປອດໄພ ແຕ່ໄມ່ໃຊ່ເລີຍຄັບ ໄມ່ໃຊ່ເລີຍ. ຈີນນັ້ນໄມ່ສົນ ເຂົາທຳຫູໜວກ ເຂົາທຳຕາບອດ ເຂົາທຳໄມ່ຮູ້ໄມ່ຊີ້ ແຕ່ເປົ້າໝາຍຂອງເຂົາຄືກືນກິນ ປະເທດໃນພູມິພາກນີ້ຕ້ອງເປັນລະບົບໂນມິນີໃຫ້ຈີນໃຫ້ໄດ້. ໃຜຈະເຊື່ອຫຼືໄມ່ເຊື່ອກໍສຸດແລ້ວແຕ່ ຖ້າຄຸນອ່ອນແອ